Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་ཕོ་མོ་ལྷན་རྒྱས་ལ་ཇུ་ལེ། བཀྲ་ཤིས་བདེ་ལེགས། དེ་ནས་དེ་རིང་ཡ་སང་སྔན་ལ་ཤམ་ཕྱོགས་གཏིང་མོ་སྒང་ཨང་དཔལ་ཆེན་པའི་མེ་མེ་ཚེ་འཕེལ་ལི་མི་ཚེའི་སྐོར་ལ་ཡང་ཁོང་གི་མཛད་རྣམ་མི་སྐོར་ལ་ཉེ་ཞ་ཚང་མ་ལ་བརྙན་ཐུང་ཁག་གསུམ་ཡེ་སང་སྔན་ལ་ཉེ་ཞ་རང་སྤྱན་ལམ་སྙན་ལམ་མ་ཕུལ་པིན། དེ་དེ་རིང་ཡང་ཙ་ཡིག་དུས་སྐབས་ཤིག་ཐོབ་པ། ཡང་ང་ཁག་ཅིག་ཅིག་ཁུར་རེ་ཨི་ཀ་ཉེ་ཞ་རང་སྐུ་མདུན་ལ་མཇལ་ལེན། ཡ་སང་སྔན་མ་ཁག་གསུམ་པོ་ལ་མ་མི་མང་པོ་གི་གཟིགས་ས་ད་ཙོགས། དེ་ནས་མ་མང་པོ་གི་དེ་ནས་ལྗགས་ལན་སླེབས། ཨི་ཚང་མ་རྒྱལ་ལ་འདུག། བདེ་མོ་འདུག། རྒྱལ་ལ་ཚོར། མེ་མེ་ཚེ་འཕེལ་གཅིག་པོ་མེན་པ་དེ་ཙ་ནི་ང་ཏང་ལ་དྭགས་སི་གནས་ལུགས་ག་ཟུག་ཤིག་ཡོད་པིན། དེ་ཚང་མའི་སྐོར་ལའང་ཨིན་ན་རྒྱུས་ཆ་རུག། དེ་ཕི་ཡ་མགྱོགས་པ་མགྱོགས་པ་ཁེ་ནང་ད་ཁག་བཞི་པའང་ཅོས་སེ་སྐོར་ང་ཞ་ཚང་མ་སྲུང་སེ་ཡོད་མོལ་མཁན་ནི་ཡང་ལྗགས་ལན་ལེ་སླེབས། མ་མང་པོ་གི་གཟིགས་ས་མ་ཚད་ཐུགས་ཐད་མཁན་མངོན་བཅུ་བ་མཛད་འདུག། ཡ་དེ་ནས་དེ་ན་ཡང་མ་མང་པོ་ཁེ་ནང་ཆེ་ནལ་པོ་ལ་སབ་སི་ཀ་རའིབ་མཛད་ཙོགས། གཟིགས་མཁན་བི་ཌི་ཡོ་བ་ཐུགས་ཐད་མཁན་སྤོབས་པ་ཡ་སྐྱེད་སལ་མཁན་སབ་སི་ཀ་རའིབ་མཛད་མཁན་ཚང་མ་ལ་ངའི་ཕྱོགས་ནས་སྙིང་ཐག་པ་ནས་ཐུགས་རྗེ་ཆེ། དེ་རིང་མེ་མེ་ཚེ་འཕེལ་ནང་མཉམ་པོ་ཡང་གནས་ལུགས་ཅིག་ཅིག་ཤར་ཀྱག། ཁོང་མི་ཚེ་ན་ཡོ་ཁེ་ནང་མ་ཁག་ཅན་ནི་གནས་ལུགས་ཤིག་ཡིན་ཀྱག། ཅི་ཟེར་ན་ཡི་གནས་ལུགས་པའི་སྟེང་ན་དེ་ནི་མེ་མེ་ལེ་མི་ཚེ་ན་མ་ཡང་འགྱུར་བ་ཧྲན་ཏེག་ཡང་དུས་སྐབས་སོ་མེག་ཙོགས་ཤིག་ཡང་སོ་སེག་ཤར་ཁ་ནོ། ཨི་ཀ་དགྲ་ལངས་སེ་སྐྱོད་པ་སང་ན་ཉེ་ཞ་ཚང་མ་མ་བདེ་མོ་ཅོས་སེ་ས་ན་མཛད། ཨི་དེ་རིང་ཁག་པོ། དེ་ནས་མེ་མེ་ཚེ་འཕེལ་ལེ་སྐུ་གཉེན་ཡིན་ཀྱག། ཡང་ང་ཏང་གཏིང་མོ་སྒང་ཁོ་རང་གྲོང་པའི་གི་མེ་མེ་བླ་མ་ལེ་བཞུགས་སེད་ཀྱག། གྲྭ་པའི་བཞུགས་སེད་ཀྱག། མེ་མེ་ལེ་ཁེ་ནང་གཏིང་མོ་སྒང་ཡུལ་ཁོ་རང་མང་ཁྱ་རེ་བཞུགས་པའི་སྤེ་ར་རག། དེ་ནས་ཡང་ཏུ་རོ་90་རེ་ཡང་མེ་མེ་ལེ་ཉེ་ར་ཅོས་སེ་བོ་ར་མཛད་དེ་ཡོད་ཐིག་རག། ཧྲལ་ཐིག་རག། སྐྱོད་པ་མེ་མེ་སྐུ་མདུན་ཞག་ཞིག་གི་རེ་ནང་ཅི་ཏོང་ཀེག་ཀ་སྐུ་རིམ་ཞིག་ཅོ་བ་སྐྱོད་ད་ཡ་སྦྱིན་བདག་ཅིག་ག་མཆོད་གནས་དེ་འདི་རོགས་པ་སྐྱོད་ད་ཅི་དོན་འབུམ་ཆུང་ཅིག་རོགས་པ་སྐྱོད་ད་ཅི་ཡ་སྐྱོད་དེ་ནང་ཨ་ང་སྐྱོད་ཀྱག། ཨ་ང་སྐྱོད་དེ་ལོག་པའི་ཀ་མེ་མེ་ཚེ་འཕེལ་ལི་ཁེ་འདོག་ན་ཡོད་པ་སང་ན་ལྟས་པ་མེ་མེ་ཡོག་ན་སྐྱོད་ཡོད་པ་སང་མེ་མེ་ཚེ་འཕེལ་ལི་ལོན་ཞུས་ཀྱག། ཨ་འུ་ག་སྐྱོད་པིན་ཞུས་པ། ང་ནི་ཁོ་ཅི་ཧིང་མེ་ཡི་ཀ་སྐུ་རིམ་ཞིག་ཅོ་བ་སོང་མིན་པ་ལ་མཆོད་གནས་རེ་རོགས་པ་སོང་མིན་པ་མོལ་པ་སང་ན། ཨེ་ནས་སྐྱོད་དང་ནང་ང་གསོལ་ཇ་འདོན་པ་སྐྱོད་ཟེར་པ་ད་ཆ་འཐུང་ཆ་མི་དྲག་འཐུང་སྤིན། སྦྱིན་བདག་ཡི་ཀ་ན་འཐུང་སེ་འགྲངས་སེ་ངོམས་སེ་ཡོང་སེ་མོལ་པ་སང་ཡིན་ན་སྐྱོད་དང་ད་མ་ན་སྐྱོད་ད་མི་འདུག་པ། མ་ན་མཇལ་ཆ་སྐྱོད་ང་ནི་ང་མ་ན་མཇལ་ལོང་མ་ཡོངས་མ་ན་མཇལ་ལ་མ་སླེབས། ཨ་འུ་རང་མ་ན་མ་སྐྱོད་པ་ད་མང་པོ་སྐྱོད་མ་ན། ཧྲིབ་ཅིག་ཕེབས་སང་ཟེར་པ། ཡ་ཨེ་ནས་ཁྲིག་རག་པ་ཟེར་པ་མེ་མེ་སྐྱོད་ཀྱག། མེ་མེ་ཚེ་འཕེལ་ལི་ཀ་སྐྱོད་པ་མེ་མེ་ཁེ་ན་མ་རིན་ཅན་ཅོས་ཀྱག་ཉེ་ན་ལེ། མ་ན་ཁོ་རང་དྲི་མེ་མ་རི་ཁག་ལ་བཏང་སེ། དེ་ནས་ཡང་ཁོ་ཡོད་ཀྱག་དེ་ཚང་མ། ཞབས་བཞག་ཅན་ཁོ་རང་བཞིན་ཡོད་མཁན་ལ། དེ་ནས་གསོལ་ཇ་རྒྱལ་ལ་ཕུལ་ལེ། དྲི་མེ་མ་རི་གསོལ་མར་ཕུལ་ལེ། རྒྱལ་ལ་ཅོས་སེ་གསོལ་ཇ་རྒྱལ་མོ་སུ་སེ་ཕུལ། དེ་ནས་ཅི་ཏོང་རེ་འདོན་ཆ་ལའང་ཕུལ་ཏེ་ཚང་མ་དང་སོ་མེ་མེ་ཐུགས་ཐད་ཀྱག་ཉེ་རང་ལེ། ཐུགས་ཐད་པ་སང་ན་བན་ཅིག་ན་མེ་མེ་ཡ་ཁེ་ན་མ་ན་གསོལ་ཇ་རྒྱལ་མོ་སོ་རྒྱ་སག་ཆ་ཤོས་པ་ཅིག་མ་ན་ཐུགས་ཐད་ཡ་ན་ད་ཁོ་ང་ཏང་བླ་མ་ཅོ་མེ་ཐུགས་ཐད་པ་ཙོགས་ཟེར་ར་མི་འདུག་ཨ། མ་ན་མགྱོགས་པ་ཁོ་བྱང་ཆུབ་སེམས་དཔའ་ཙོགས་ཡིན་ན་ཅི་ཡིན་ན་མ་ན་རྒྱལ་ལ་ཚོར་ཀྱག། མེ་མེ་ཚེ་འཕེལ་ལི་ཨ་ཟུག་པོ་གསོལ་ཇ་ནང་དེ་ཚང་མ་ཐུགས་ཐད་པ་ཡིན་ལ་ཚེ་འཕེལ་མ་ན་ངའི་ལག་ཡག་ཡིག་ཡོད་ལ་ཡག་ཡིག་ཡོད་མ་ན་ཡག་ཡིག་ཁྲུ་ཡིག་ཡོད། ཆེན་མོ་ནིག་མེད། ད་མ་ན་གཉིས་པའི་སོང་སེ་གསུམ་པའི་ནང་སླེབས་སེ་ཡིན་ཐི་ཡོད་མ་ན། ང་ནི་ཅི་བུ་ཁོ་ཡག་ཟེར་ཁན་པོ་མ་ན་ཁོ་སོས་ཀ་ཀག་པོ་འདུག་མ་ན། ཡར་ལ་ནི་མ་ན་རུམ་བུ་བཏབ་འདུག་མ་ན། མར་ལ་བོར་ན་ནི་རི་ཡ་ལམ་བཅུག་ན་ནི་ཅན་དི་ཅན་ཅི་ཅན་དི་ཟ་ན་དེ་མོ་ཞིག་སྟོར་ན་ཁོ་ཙལ་པ་སུ་ཆོག། ང་མ་ན་དེ་ཅང་ཁོ་དེ་ཡག་པོ་ཕན་གྱི་ཐོག་ཆན་ཆ་མི་འདུག་མ་ན། ཁྱོད་ལ་ཕུག་མ་ན་རྩྭ་དང་དེ་ཨ་ཟ་ཆ་མེད་ནི། མ་ན་ཁྱེད་རང་ཡག་ཁྲོ་ཡོད་ཁན་ལ་ཁྱེད་རང་བསྟན་པ་མ་ན་མི་དགོས་ས་ཟེར་པ་སང་ན། ཧེ་ཨ་བོ་ལེ་ཡོད་ད་ལེ་མ་ན་འཇིགས་པོ་རག་པ་རྒོ་ཤ་མེད་ན་པ་ཡིན་ན་ཡག་ཕྲུག་པོ་སལ་ན་ཡག་བུ་སལ་ན། ང་ད་འོ་དུ་ཁོ་ཡག་ཁྲི་ཡོད་དེ་ནོག་པ། རི་ཡ་སྐྱབས་རེད་འདུག་རེད། རྟ་ཆ་རེད་འདུག་རེད། ཚྭ་ཁྱེར་རེད་འདུག་རེད། རི་ཡ་ཡོད་ཁན་ནི་ཏུ་རོང་ལ་ཚྭ་ཁྱེར་དགོས་ས་ནོག། ཡིན་ན་བར་བར་ལ་ལེ་ཚྭ་བཏང་དགོས་ས་ནོག། དེ་མིན་ན་ཁོ་ཚྭ་མུག་འབྱུང་བ་ནོག་པ་ལེ། རྩྭ་རྐྱང་ཟན་འདུག་པ་ལེ། དེ་ནི་ཚྭ་མེད་ན་དེ་ནི་དེ་སེ་ཀ་ཡོད་ཁན་ནི་ང་ཏང་དེ་པ་ཙ་ཟ་ཡ་ནོག་པ། དེ་འོ་ལ་ད་གན་འདུག་སེ་ས་ནད་ཁོ་ལེ་ཏུ་རོ་ཤི་ཡ་ནོག། དེའང་ཡང་ཆུང་ཙ་ན་ང་ཞ་ངུ་ནང་ཡང་མ་ན་ལན་ཐོག་མང་པོ་མ་ན་རི་ཡ་མ་ན་མཐོན་པོ་ཨ་མ་ན་ཡར་ལ་རྫོགས་ཀྱག་པ། དེ་ནི་ཡར་རི་བན་ཅི་ཡ་ཕེད་ཐལ་ལི་ཡ། དེ་ནི་ཡང་ཚྭ་ཀུ་རེ་ཁྱེར་རེ་པ་རྫོ་བ་ཚྭ་བཏང་ང་ཆ་ནོག་ནི། རྫོ་ནང་ཚྭ་ལེ་ཐུག་སེ་དེ་ནི་ཕོ་ལོང་ཡི་ཀ་ཚྭ་ཕིང་སེ་བྲ་ལེ། དེ་ནི་ཚྭ་ལ་དག་ཅུ་ཨ་ནོག་རྫོ་ན། འོ་དེ་ཕི་ཡ་མ་ན་དེ་ཚང་མ་ང་སྐྱོག་ཤ་མེད་ནོག། ཁྱེད་རང་ཁྱེར་ཟེར་པ་སང་ཨེ་ནི་ཐག་ཆོད་ཀྱག། ཡ་ཡ་མ་འཇིགས་པོ་རག་ཨ་བོ་ལེ་རང་སལ་ན་ད་ང་ཅི་ཡང་ལོ་ཚིན་པ་ཡག་པོ་ཟེར་པ། ཁྱེད་རང་ནན་པ་ཡོང་ཧེ་མགྱོགས་པ་རིག་མ་ན་ཞག་མ་རེ་རེ་ཡིན་ན་ང་དེ་ས་མ་ན་གོམ་མགྱོགས་ཡང་ཡོང་པ་མི་འདུག། ཨེ་ནི་ཁོ་རྩ་ན་ཕུག་མ་ཁོ་ཚར་འདུག། ངས་མ་ན་མང་པོ་ཡོད་མེད་པའི་ཕུག་མེད་པའི་མགྱོགས་པར་ཡོང་ཁྱེར་མ་ན་ཡག་པོ་ཁྱེད་རང་བསྟན་ཟེར་པ་སང་ན་ཡ་ཇུ་ཇུ་ཨ་བོ་ལེ་ཟེར་པ། དེ་ན་མེ་མེ་བཞེངས་སེ་སྐྱོད། དེ་ན་ཐོ་ར་ནང་ཟུག་ཅི་ཡ་མེ་མེ་མགྱོགས་པ་ཚེ་པད་མགྱོགས་པ་རིག། མ་ན་ཕྱག་འབུལ་ཁུར་རེ་སྐྱོད་ཀ་ནོག་ད། ཕྱག་འབུལ་ལ་ཅི་བསྣམས་སེ་ཡོད་འགྲོ་ཟེར་ན་ད་ཡོད་འགྲོ་པ་ཁོ་མ་ཏུ་རོ་དེ་ཟུག་མང་པོ་ཡོད་ཀ་ན་མར་ཆུར་པེ་རེ། དེ་ཨང་ཁོ་ལ་མ་ན་གྲོ་མ་མང་པོ་ཡོང་བ་ངེ་ན་ལེ། གྲོ་མ་ཟེར་ཁན་པོ་ཡང་སེ་ན་ཡང་ཨ་ཟུག་པ་ཏག་ཅིག་ནོག་པ་ཏང་རྩོད་ལ་དྭགས་ལ་གྲོ་མ་ཁག་མང་པོ་ཡོང་ཐིག་འདུག། ཟངས་དཀར་ངུན་ལ་མང་ཤེས་ཆ་རེ་ཡོད་ཐིག་འདུག་པ་ཏང་། དེའོ་སྐམ་ཐུག་བག་ཐུག་ཡིན་ན་བཏང་སེ་དོ་ན་ནོག་གྲོ་མ། དེ་ས་ཁུར་རེ་སྐྱོད་པ་སང་ན་མེ་མེ་ཡ་ཕུལ། ད་མེ་མེ་ཐ་མ་ཐད་ཀྱག། ད་མགྱོགས་པ་ལ་དུ་སག་ཅི་པ་ཁྱོང་ཚེ་ཁྱེད་རང་མ་ཁྱོང་ན་མགྱོགས་པ་ད་ཁྱོང་ཆ་མེད་ན་ཨ་བོ་ལེ་ཅི་མོ་ལེན། མ་ན་ང་ཏང་གཉེན་གྲོང་པོ་ནོག་པ་མ་ན། མ་ན་ད་འོ་དོ་ཙོགས་ལ་ཞབས་ཕྱི་རེ་ཞུ་ཆ་ཆ་མི་འདུག་པ་ཡ། འཁོར་བའི་ནང་མ་ན་ང་ནི་ང་བབས་སེ་ཡོང་ཆ་ཆ་མི་འདུག། ཨ་བོ་ལེ་ནི་ཨ་བོ་ལེ་རང་ཨ་ང་འཛག་སེ་སྐྱོད་ཆ་ཆ་མེད། མ་ན་མཇལ་ཆ་ཆ་མི་འདུག། ཅི་གཏོང་རེ་སོལ་མ་རེ་དེན་ཅིག་རེ་ཕུལ་དགོས་ཆ་ནོག་པ། དེ་རིང་རྒྱ་རེད་པོ་ལ་ཇག་པེག་སོང་དེ་ན་ཁུ་རི་ཁྱོང་སོང་པ་ཡ་ཇུ་ཇུ་ཇུ་ད་ཁྱེད་རང་མང་པོ་ཁྱོང་སོང་མེ་མེ་མ་ང་ཐད་ཀྱང་། དེ་ནི་ཡག་པོ་དེ་ཟུག་ཤིག་ནི་ཡོད་པ་ཡ། ད་ཁྱེད་རང་འདི་ཡོད་བ་ཁྱེད་རང་ཟེར་པ་ཅི་ཡག་པོ་མ་ན་རྒྱ་ལབ་ཀྱང་ཁྱེད་རང་འདི་ཡག་རྒྱུད་པོ་ནི་མ་ཇག་པེག་ཡིན་པ་ལ་ད་ང་རྩྭ་ནང་ཕུག་མ་དཀོན་མོ་རིག་སོང་སེ་ཁོ་ཙ་པིག་སྡུག་སེ་རིག་འདུག། དེ་ཡང་པ་ཅི་ན་རུམ་བུ་བཏབ་སེ་ཤི་ཡག་བསམ་སེ་ང་ནི་མ་ན་ཚེར་བ་མ་ན་ཟེར་པ་སང་ན་མི་ཐ་མི་སྟོ་ཨ་བོ་ལེ་མ་ན་ང་རིན་ཅན་ཅོ་སེ་ཅ་ཅོ་སེ་བོ་རེ་ནེ་ལེ་མ་ན་ཟེར་པ། དེ་ཡང་ཁྲིད་དེ་ཁྱེར་ཁ་ནོག་མེ་མེ་ཚེ་པེ་ལེ་ཡག་ཕྲུག་པོ་ལེ། ཁྱེར་རེ་ན་ཁང་པ་སླེབས་པ་ཅིག་ལའོ་ནི་ད་མེ་མེ་ཡག་ཕྲུག་པོ་མ་ན་ཇག་པེག་ཆག་མ་ན་དུ་ལ་རྟ་ཆག་རེ་ལོང་ན་དག་ས་ན་རི་ཡ་སྐྱབས་པ་ནི་མི་ཡ་ནོག་ཁོ་ཁྱོམ་པོ་འདུག་མ་ན། རྫེག་ཁ་ཅིག་དེ་ཀ་སོ་ཞིག་བཏང་སེ་བོ་རེ་ན་སྐྱབས་ཡིན་རི་ཡ། སོ་རེ་བཏང་བར་རྒྱག་ཟེར་པ་མེ་མེ་ད་ཁོ་ཏུ་རོ་སོ་མ་ན་ང་སླེབས་ཡ་ཁོ་ར་བདེ་མོ་ཡང་ཡིན་ནོག་པ་ཡག་ཕྲུག་སྙིང་སྡུག་ཤིག་ཡང་ཡོད་པ་སང་ན། མ་ན་ཁ་སོག་སྣ་སོག་རྩ་ནང་ཆུན་པོ་ནང་ཆག་ནང་དོ་སག་བཏང་སེ་ཟླ་གཉིས་གསུམ་ཅིག་དེ་ཀ་བོར་པ་ཡག་པོ་མ་ན་ཇག་པོ་སོང་ཀྱང་ཉེ་རང་ལེ་རྒྱག་མ་ན་ཟིལ་ཅན་ན་ངར་ཅན་ཡོད་ཀྱང་མ་ན་ཡག་པོ་བདེ་མོ་ཡོད་པ་སང་ན་དེ་ནས་ད་ཁོ་ཁྱུ་ཅག་པོ་སོང་སེ་ན་མེ་མེ་ཚེ་པ་ལེ། དེ་ནས་ཁྱེར་ཀྱང་ཉེ་རང་ལེ་ཨང་ཡི་རི་ཡ་ལེ། ཁོང་རི་ཡག་མང་པོ་དེ་ནོག་སང་ལ་ཡག་འདི་དེ་ཁྲོ་ཨ། ཙ་ལེན་ཙ་ལེན་ཙ་ལེན་ཁྱེར་པ་ཡག་འདི་ནང་ཐུག་ཐུག་པ་ཁོང་རི་ཡག་འདི་ཁྲོ་ཨ། ཡག་པོ་ཕུ་དེ་ཡོང་། ཡོང་སེ་ཁང་པ་ལོག་སེ་སླེབས་སེ་ད་དེ་ན་ཉེ་ལུགས་སྐྱོད་ཀྱག་ཅི་ནང་མ་ནང་དེ་ཡག་པོ་བ་སེ་མེ་མེ་ན། ཡང་དེ་ཏིང་ན་ཡང་ཆུར་པེ་རེ་མ་རེ་དེ་ཟུག་རེ་ཀ་ལེན་འདུག་པ། ཞག་ཞིག་ཨ་དེ་ཡང་དེ་མེ་མེ་ཚེ་པེ་ལི་མི་མཐུན་པའི་སྡེ་ཡིན་ནོག་པ་ལེ། ད་དོ་བུ་སང་ནང་ཙ་པིག་རེ་མ་འགྲིག་ག་ཡོད་དེ་ཀ་ན་མ་དེ་ཨ་དེ་བག་སྟོན་ཙ་ན་འོ་རྡུང་རེ་རྒྱབ་རེ་བཏང་མི་ཀ་ད་མ་ན་མ་ན་ཙ་པིག་ཟུར་པོ་སོང་སེ་ཡོད་ཀྱག་ན་ལུགས་མ་ན་ལེ། སྐྱོད་པའོ་དེ་ཡང་ཅིག་ཅི་ཡ་ཚོར་ཁ་ནོག། འདི་ཕ་ལ་ནིང་མེ་བླ་མ་ནི་ནག་དུ་བ་ དེ་གཡག་ཕྲུག་ཅིག་གཡག་ཕྲུག་པོ་བཏང་སོག་ལོ་ཟེར་པ་སང་ན་ཨ་བ་ཅི་བས་བཏང་སོང་ཁོ་རྐུན་མ་མི་བཏང་ཅན་མིན་པ་ཕ་ལན་ཕི་ཏན། ཁ་བཏང་སེ་ཅི་བ་དོ་ཕ་ལན་དེ་ཟེར་མཁན་ཡོང་སྐྱག་ད་དོ་མ་འགྲིག་མཁན་ཡོང་སྐྱག་དོན་དག་མོ། ཡོངས་པ་སང་ན་འོ་དེ་མི་མཐུན་པའི་སྡེ་ཕྱོགས་ན་མེ་མེ་ཡ་སུ་བསྡམས་སེ་ནང་འདྲིད་དེ་ནང་ལྷུས་སེ་ནང་། ང་ཏང་ད་ཕུག་བཏང་སེ་ཟེར་ཤ་མེད་ན་ལེ་མ་ན་སྟེག་མཁན་ཕབ་མཁན། མང་པོ་ཡོངས་པ་སང་ན་མེ་མེ་ཟ་བི་ཀ་ཟུག་ཤོད་ཀྱང་ཉེ་རང་ལེ་འགྱོད་ཁ་ནོག་ལེ་མ་ན་ཆོ་མེད་པ་སེ་ན་ཅི། དགེ་སློང་རང་མ་ན་དེ་གཡག་པོ་དོ་ལ་བཏང་སེ་ཁོས་དེ་མ་ན་ཆུར་པེ་ཡ་ཁོ་པ་སེ། ང་སྐྱོ་ཅན་མིན་པ་ཅི་པ་མ་ན་འདི་ཙེག་བཏང་ཅན་མིན་པ་ནས་ཁལ་ཅིག་འདི་ཙེག་བཏང་ཅན་མིན་པ་པེ་ནེ་འདི་ཙེག་བཏང་ཅན་མིན་པ་ཕ་ལན་བཏང་ཅན་མིན་པ་ཟེར་མཁན་ཡོངས་ཁ་ནོག་ད་ཁོ། ང་ཏང་མི་ཡིན་ནོག་པ་ཉེ་རང་ལེ། སྟེག་མཁན་ཕབ་མཁན་ཡོངས་པ་མེ་མེ་འགྱོད་ཁ་ནོག་གྲྭ་པའི་ཁོ་གྲྭ་པའི་སེམས་ལ་ཉེ་རང་ལེ་ཨོ་ཧོ་ད་དུ་མ་ཆོ་མེད་པ་སེ་ནོག་གཡག་པོ་ཆོ་མེད་ལ་བཏང་སེ་ནོག་ཨ་ལ་འདི་ཙེག་ཐོབ་ཅན་ཀྱག་དུ་ཡིན་ཀྱག་ཨ་ཡིན་ཀྱག་ཟེར་མཁན་ཚོ་ཡོངས་པ་སང་ན། ད་བསམ་པ་བཏང་སེ་འདུག་སོ་མེ་མེ་ཅི་པ་ཅ་ནོག་བསམ་པ། མེ་མེ་ཡ་ལྷབ་མཁན་ཡོངས་སོང་ཉེ་རང་ལེ་ཁོ་ཚོ་པོ་ཅི་གི་མེ་མེ། མ་ན་ཐོ་ར་ལ་སྟོན་ལ་མིག་མ་ན་ཅོ་ལེ་ནང་ཕབ་མཁན་ཡིག་བཏང་སེ་ནང་ཏུ་ཕབ་སེ་ན་ཁྱོང་ཁོ་གཡག་ཕྲུག་ན་ཁོ་ཅི་ཟེར་རེད། ཁོ་ཚེ་པེ་ལེ་ཅི་ཟེར་ཅང་ཟེར་ཟེར་མང་པོ་ཟེར་ར་ངན་ཅང་མི་ནོག་ད་མི་བཏང་ལ་ཟེར་ན་ཁོ་ཅི་རིན་ནང་ཐོ་ནང་དེ་ཚང་མ་བཏང་སེ་ཡིན་ན་ཟེར་པ་སང་ན། དོའང་ཡིན་ནག་བསམ་ཀྱག་ད་ད་ཅིག་བང་ང་མགྱོགས་མགྱོགས་རིག་མི་གཅིག་རྟ་མ་ལྡེར་ལྡེར་རིག་ཟེར་རེ། སུ་མི་ཧི་ཡོང་སེ་གཅིག་པོ་ཡོང་སེ་ང་ད་ལྷ་བིན་ཆ་ན་དེ་མི་ས་ཡི་ཟེར་རེ་ཐི་འདུག་ཨ་སང་དྲང་པོ་ཟེར་རེ་ཐི་འདུག་དུ་སང་དྲང་པོ་ཟེར་རེ་ཐི་འདུག་བསམ་མཁན་ཅིག་ཆད་ཀྱག་ང་ད། ཨོ་དེ་བོ་ལ་ཟེར་ནོག་ཉེ་རང་ལེ་རྟ་གཅིག་བང་ང་མགྱོགས་མགྱོགས་རིག་རྟ་གཅིག་པོ་བང་བཏང་བཅུག་ན་རྟ་མ་ན་པད་བང་ཆེན་ཐོང་ཀྱག་ང་ད། མི་གཅིག་རྟ་མ་ལྡེར་ལྡེར་རིག་མི་གཅིག་ཅིག་སྤེ་ར་མ་ན་ཞུན་དག་ཅོ་སེ་ཉན་ནེ་ཁྱེར་ན་ཁོའི་སྤེ་ར་མ་ན་ཨ་སི་ལ་བདེན་པ་ཡིན་ཐིག་འདུག་བསམ་མཁན་ཅིག་ཆད་ཀྱག་ང་ད། སོང་པ་སང་ན་འོ་མི་རེ་ན་རེ་རེ་སྤེ་ར་ཉན་ནེ་སོང་པ་རྟ་མ་ལྡེར་ལྡེར་རིག་ཚོ་རིན་ཚོ་རིན་ནི། མེ་མེ་སྟིང་ན་ཁྱེར་ན་ཐག་ཆ་སྐྱག་ད་ཅི་ན་མེ་ན་སྟོན་ལ་ཁྱེར་ན་ཤུག་པ་སེ་ན་གཡག་པོ་ཕབ་སེ་ཁྱོང་སེ་ན་ཅི་ཅི་ཡ་བསྟན་བཙོང་ཡིན་བསམ་པ་སང་ན། ལྷོ་རྒྱུད་ཡོངས་ཀྱག་ཉེ་རང་མེ་མེ་ཨ་རེ། ཡོངས་པ་སྟོན་ལ་སྔ་ཐོག་བ་མ་ན། མིག་ཅོ་ལེ་བཏང་སེ་ནང་། ད་ཁོ་རི་ཡ་ཆ་ས་ཐབས་མང་པོ་ནོག་པ་ལེ་ཅིག་ཅིག་ཁོ་རང་ཨ་ཡི་ཕུ་ཁོ་རང་ན་ཆ་ནོག་ཅིག་ཅིག་འདི་ངོ་དོ་ན། འདི་ང་ད་སྐ་ར་ནང་མའི་ལུང་པ་ཟེར་ཆ་ནོག་དེ་ན་ཆ་ནོག་ཅིག་ཅིག་མ་ན་ནོར་དོ་དཀར་ཅན་དེ་ད་ཡོད་དེ་ནོག་པ་རི་ཡ་ཆ་ས་དུག་ཅ་ཅི་ཡ་སོང་སེ་ནང་ཁྱོང་ཁེ་ངས་གཡག་པོ་ཇུ་ཇུ་ཟེར་པ། གཡག་པོ་ཁྱེར་ན་ཕབ་སེ་ཁྱོངས་པ་ཁོ་ཡོང་ཆ་མེད་ན་ཉེ་རང་འདི་ན་ཁོ་མེ་མེ་ཚེ་པེ་ལེ་སྔན་ལ་སོ་སང་བཏང་དེ་ནས་རྩྭ་ཆུ་འཛོམས། གཡག་པོ་མ་ན་སུམ་པ་ལོང་ཚར། མ་ན་ཁམས་སངས་ཅ་སེ་གཡག་སོང་སོད་ཀྱག་མ་ན་བདེ་བདེ་ར། མ་ན་ཐང་སྤང་ར་ཡོད་པ་སང་ན། ཕབ་སེ་ཁྱོངས་སེ་ནང་མ་ན་ཏང་ཙོ་ང་རང་འདི་གཡག་པོ་ཁོ་ནག་དུ་ཆོན་ལ། མ་ན་ཆོ་མེད་པ་སྐང་བསམ་སེ་མེ་མེ་མ་ང་ཨ་ཟུག་སོང་པ། དེ་ན་ཁྱེར་ན་ལོན་མ་ཟེར་སྐྱག་མེ་མེ་ཆོ་མེད་པོ་དོ་ཟ་སྐྱག་ཉེ་རང་ལེ་ཁོ་རང་མེ་མེ་ཚེ་པེ་ལ་ལོན་ཟེར་བཏང་སྤིན་ན་ང་དེ་གཡག་མི་ནི་ད་ཇུ་ཇུ་ལ་བཏང་པ་མི་ཡ་ནོག་དེ་ཟུག་དེ་ཟུག་ཅིག་སོང་ཟེར་ཐབས་ཅིག་ཅོ་སེ་ཟེར་སྤིན་ན་ཁོ། དོན་ཞུ་མེ་མེ་ཚེ་པེ་ལི་ཅང་མ་མོལ་སང་པ་ཁོ་ཡོད་ཀ་ནི་ནོག་མདོ་མ་ཟེར་བ་བཅུ་བཅའ་བའི་ཁྱོངས་སེ་ནང་ཡང་ཅིག་ཅིག་བཏང་བཏང་སྐྱག་ཉེ་རང་གཡག་པོ་ཐག་རིང་ཤ་ལེ་སིན་ཌི་ཡང་སོགས་ཤེ་བཏང་ས་དེ་ག་བཏང་ས། ཁལ་སི་ག་བཏང་ས་ཝན་ལེ་ག་བཏང་ས་པར་ཡེ་བཏང་ས་ག་བཏང་ས། བཏང་པ་ད། སྟོན་ལ་གཡག་ག་གཡག་ཕབ་པ་སོང་པ་ས་ན་ད་སྟོན་ལ་ང་ཏང་གཡག་ལ་རྩིག་པ་ཡོང་ནོག་པ་གཡག་ག་ལེ་སྟོན་ལ་རྩིག་པ་དྲག་ཆ་ཟིག་པའི་ཡང་གཡག་ཚང་མ་ཕབ་པ། དེ་སྟིང་ན་ཁུ་ལུ་ཤག་ཤ་ན་དགུན་ལ། གཡག་ཕབ་པ་ཆ་ཙ་ན་གཡག་ཕྲུག་པོ་མེད་ཀྱག་གཡག་ཕྲུག་ན། ད་མེ་མེ་སྡིག་པ་རེ་ཚེ་པེ་ཙལ་ཀ་ནོག་ཉེ་རང་ལེ་འདི་རི་ཡ་སོང་ཨ་རི་ཡ་སོང་མ་ན་མཚན་ལ་རི་ཡ་ལུས་ཀ་ནོག་མ་ན། ད་དེ་ཀར་ཁོང་གི་འབྲོག་ཅི་ཡང་ཡོད་དེ་འབྲོག་ལི་མུར་དོ་ཟེར་ཚར། དེ་ན་རྒན་དེ་ཡ་སྤང་པོ་ཆེ་ཟེར་ཚེ་ཇ་ཡི་ཀ་ལྷེ་བ་ཅིག་དེ་ཀ་པུ་ལུ་མང་པོ་ནོག་ཡ་ལ་མི་ཚང་མ་ར་ལུག་ཁྲིད་དེ་དེ་ཟུག་ཁྲིད་དེ་འདུག་ཀ་ན་ཡོང་ནོག་ཤིང་བསག་མཁན་འབུར་ཚེ་བསག་མཁན་ལོང་ཙེ་བསག་མཁན་ཟ་ཚོད་བཏུ་མཁན་པ་ལུ་བཏུ་མཁན་ཡ་རྒྱ་ན་ཙོག་ལ་ཧྲོ་ལོ་བཏུ་མཁན། དེ་ནས་ཚེ་པད་ཕུད་མཁན་ད་ས་རི་སྔ་མཁན་ཉ་ལོ་སྔ་མཁན་མ་ན་ཁོ་རི་ཡ་ལྕགས་བཏུ་མཁན། མ་ན་ཁོ་རི་ཡ་འདུག་ག་ལོག་པ་དེ་ཙ་ན་མི་མང་པོ་ལེ། རྒྱ་ཁོ་རི་ཡ་འདུག་སེ་ཡང་འདི་ན་ཙ་ལ་སོང་ང་ཞག་གཅིག་གཉིས་གསུམ་ཅིག་རི་ཡ་འཁོར་ཀྱག་ཙ་ལེ་མ་ན་མ་ཐོབ་པ་མ་ན་པ་ཏུལ་ཏུལ་སོང་ཀྱག་སྡིག་པ་རེ། ཁང་པ་ཡོང་སེ་འདུག་སེ་ཐོ་ར་ཟུག་ཅིག་ནང་ཟུག་ཅིག་མ་ན་གཡག་པོ་སྟོར་ད་ཆོ་མེད་སོང་གར་སོང་མ་ན་སྤྱན་ཅིག་དེ་ནི་ས་སྤི་ན་ཕྱིན་བསམ། རྒྱ་རྒྱ་ཅིག་ཅིག་ལོན་ཟེར་དེ་འོང་ཤིག་ན་ཡང་ཁོ་ཁ་པར་ཞིག་ཁྱོངས་སམ་ཉེ་རང་དེ། ཅི་གཡག་པོ་ནི་མེ་མེ་ཨ་འོ་དོ་ན་ཕབ་སེ་ཁྱོངས་སེ། ཕ་ལ་ནི་མེ་ཡ་བཙོང་ཐིག་སོང་པ་ཟེར་པ་སང་ན་ཨེ་ནི་ད། ད་ཁོ་རང་ཁྲོས་ཁན་ལོག་ཡིན་ན་ལེ་མེ་མེ་ཚེ་འཕེལ། ཧྲན་ཏེ་ཧྲོང་སང་ཡང་ཡོང་ཅ་རག་པ་ཡོང་ཏར་དེ་ཅ་རག་པ། ཡོངས་པ་ཅིག་ཡེ་ཡ་ར་ན་ན་ཡེ་ནེ་དུ་བ་སོག་ཟེར་པ་ཅིག་སྟོན་མ་ན་ཕི་ཏོག་ཡིན་ཀྱག་ད་མ་ནི་མི་སང་ཉི་མ་དུག་ཆ་སེ་ཏུ་ཤེ་ཡིན་ཀ་འོང་ཡིན་ན། ཡིན་པ་སང་ན་ལོན་བཏང་སྐྱག་ངེ་ན་ལེ་འདི་ཚེ་འཕེལ་ལི་མེ་མེ་ཡ། མེ་མེ་རང་ངེ་ཨ་བུ་རང་ངེ་ཡག་པོ་ཕབ་སེ་ཁྱེར་ཚོགས་ལོ། ལོན་མ་ཟེར་བ་ཁ་བར་དར། ང་ཐོ་ར་ལ་ནན་པ་ཡོང་བས། ང་ཐོ་བ། ཨེ་ནེ་དེ་ཡག་པོ་དེ་ཀ་ཕི་ལོ་བ་མ་ཕིང་པ་ཏག་སེ་བོར་ཟེར་ཁ་ནོག་ད་པ་ཚོར་ཚོར་ཡོད་ཀྱ་ཡང་ཡང་ཅི་ཡ་བཙོང་སོག་ཟེར་རེ་ད་ཅི་ན་མེ་ནང་ཁོ་དེ་ལོན་པོ་བཏང་སྐྱག་མ་ན་མ་ཚོར་ཁན་ཆུ་ཟེར། དང་པ་ཅིག་ལོན་སླེབས་པ་ས་ན་ད་མེ་མེ་ཡང་ཨ་ཟུག་སོང་ཀྱང་གེ་རང་ལེ་ད་ཁོ་མི་གྱོང་པོ་ནོག་དེ་འདི་མེན་ཁན་ཅིག་བོག་ད་བསམ་པི་ན་མེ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 ་སང་ཡང་འོ་དེ་དེ་མ་མཐུན་པིས་དེ་ཁ་ཅིག་གང་འོ་ནི་ཁོང་ང་ཕུག་དང་སོང་ཤུག་མེ་མེ་ལོ་པ་ཁན་ཁ་ཅིག་ཡ་ལོན་དེ་པ་ས་ཨེ་ཁོ་རྐུན་མ་ཡོང་ན་ཅི་གཏོང་ཟེར་ན་ང་ཏང་པད་དི་ཀ་མ་ན་ད་ཡ་ལ་འདུག་ང་ཏང་མ་ན། གཟབ་གཟབ་ཅོས་སེ་མ་ན། ཁོ་མེ་མེ་ན་ཅི་གཏོང་ཟེར་ཆ་ཆ་ན་ཡ་ཤུགས་སེ་ཁུ་དིན་ཟེར་ཁ་ནོག་ཡང་། ད་དེ་ན། ད་ང་ཞུ་བ་མི་འདྲ། སི་སི་ཏང་ཀ་ནང་ཡོད་ཀ་ནོག་ལུང་སྤོར་རྒྱུག་ཅུག་ཀ་ནང་ཡོད་ཀ་ནོག་ས་རི་འགུལ་ཅུག་ཀ་ནང་ཡོད་ཀ་ནོག་རི་དྭགས་འདྲོག་ཅུག་ཀ་ནང་ཡོད་ཀྱག་ཡུལ་ལ་དེ་ཚ་ཡང་ན་ལུགས་སྤོ་ལ་ཙོགས་ཡོད་ཀྱག་ཡོད་པ་ཚང་ན། ཐེག་མ་ན་ཁྱོག་ཐོང་ཙོགས་འདི་ཟུག་མ་ན། ཐ་ཐོ་ཐ་མ་མ་ན་དེ་རེ་ཧེ་གལ་ཏེ་དེ་ནག་དུག་ག་ཡོང་སེ་ང་ཡང་ངར་ངར་བཏང་ཆ་ཆ་ན་དེ་རེ་ཧེ་ཅིག་རོགས་པ་ཧེ་ཁྱེད་ཅག་རང་ཚང་མ་ང་ཡག་པོ་ཕབ་སེ་ཁྱོང་ཅུག་ཁོ་བཙོག་པོ་འདི་ནག་དུག་མ་ན་རེས་པ། ཡ་ཡ་མི་སྟོ་མི་སྟོ་ལེ་མ་ན་ང་ཏང་མ་ན་མི་སྟོ་ལེ་རེས་པ་སང་ན་ད་དེ་ཇ་ག་ཁེ་ནང་ག་ག་ཡིན་ནོག་ཟེར་ན་ད་ཉི་མ་འདུག་སེ་ཡོད་ཀྱག་ངེ་རང་མེ་མེ་ལེ། མ་ན་ད་བུ་ཚ་བུ་མོ་རེ་རྒད་པོ་དེ་ཟུག་རེ་ན་མཉམ་པོ་དེ་ཧྲང་ང་ཉི་མ་འདུག་སེ་ཡོད་པ་སང་ན། དེ་ག་སྐྱབས་སླེབས་ཁ་ནོག་དེ་མེ་མེ་ཚེ་འཕེལ། ཡ་ཚང་མ་ཉི་མ་བཞུགས་སེ་ད་ཟེར་པ་ཡ་བཞུགས་སྐྱོ་ད་ཟེར་པ། ག་རེ་ཨ་འུ་ལེ་ཅི་ད་དེ་འདོ་ངེ་ན། ངས་ཡག་པོ་མ་ན་ངེ་རི་ཀ་ལོག་སེ་སླེབས་སེ་འདུག་ལོ་རི་ན་བབས་སེ་ཡོང་ས་གང་འོ་ཤི་ནའོ། མ་ན་ལོན་མོལ་དགོས་པ་ང་མ་ན་མི་འཁོར་ཙེག་མེད་ད་མ་ན་མ་ན། མ་ན་ད་དེ་རི་ཚང་མའི་མིང་ཤ་རེ་ཙོག་ངེ་ན་ད་ང་དུང་དུང་སྟེང་ང་སླེབས་ད་ང་ཤིང་ཀུན་ཅི་ལོ། ང་ཁེ་ན་ཀོང་ཅུང་ལ་སླེབས་ང་ཆུ་བཤལ་ལ་སླེབས་ང་རི་ནག་སླེབས་ང་མིན་དུས་ལ་སླེབས། ང་མི་སླེབས་སེ་ལི་མུར་དོའི་ལུང་པའི་ནང་སླེབས་མ་ན་ང་མི་སླེབས་སེ་མི་སལ་སེ་མེད་མ་ན་ཡག་པོ། མ་ན་ང་ཉི་མ་གཉིས་གསུམ་ཅིག་བཙལ་དགོས། ལོན་མ་མོལ་པ་ཅི་བ་སེན་དོ་ཨེ་ནི་ཡག་པོ་དེ་ཟུ་བ་དེ་ངེ་རི་ཀ་བབས་སེ་འདུག་ལ། པད་མེ་མེ་ཨ་སྐན་ལ་ཨ་དེ་མི་མཐུན་པའི་དེ་ཕུག་བཏང་སེ་ཡོད་ཁན་ལ་ངེ་ར་དེ། ཡག་པོ་བབས་སེ་ཡོང་སེ་མེན། ང་ཕབ་སེ་ཁྱོང་སེན། ང་ཕབ་པ་བཏང་སེ་མེན། མི་བཏང་ཁྱེད་རང་། མ་ན་མི་བཏང་ཅི་བ་བཏང་ང་ཡག་ང་རང་རྒོ་སེ་མ་ན། ཡག་ཅིག་ཐམ་པའི་ཡིན་ནོག་རིགས་བཟང་ཟིན་ནོག་བཏང་ཅ་ན། མ་ན་ཁྱེད་རང་ང་ལུས་སེ་ཁྱེར་བ་ཙོགས་ལ་དོ་བ་སེ་མ་ན་དེ་མར་ནང་དེ་ས་ཆུར་པའི་ནང་དེ་ནིག་སྤུངས་སེ་ནང་ངས་ཡག་པོ་ཁྲིད་དེ་སོང་། ང་བཏང་མ་མེད་ཟེར་པ་སོང་། ལ་དོ་ཅི་བ་ནས་ནི་ང་ཉེ་རང་དབང་བཏང་ས། ཉེ་རང་རང་སྤེ་ར་བཏང་ཡག་ང་སྟན་ཁྱེད་རང་ཟེར་རེ་ང་ནན་པ་ཡོང་ཟེར། ང་ནན་པ་ཡོང་སེ་ཁྱེར། དོ་ཅི་མོ་ནན་ད། ཨུ་རས། དོན་དག་མེད་མཁན་ཅིག་ཟེར་པ། ཁྱེད་ནག་དོན་དག་མེད་མཁན་ཟེར་ཆ་སོ་མེ་མེ་ཨ་ཕུག་བཏང་སེ་ཡོད་ཀྱང་ཉེ་རང་ལེ་མ་ན་ཨ་སང་སྤེག་སེ་ཡོད་ཀྱང་། དོ་མེ་མེ་ཀེར་ཀེར་བཏང་པ་སང་ན། དེ་ན་ད་དེ་མེ་མེ་ཚེ་འཕེལ་ལང་ཐུགས་ཁྲོ་སྐྱོད་པ་སང་ན། དེ་ཨ་དེ་འཁོར་བ་ཐམས་ཅད་པིག་ཚར་ཚར་ཅིག་ད། མེ་མེ་ཧྲུགས་མིན་ན་བསམ་འཆར་ཉེ་རང་ལེ་ཧྲུགས་པ་ཅིག་ཡ་ཀུ་ཅོ་བཏང་སོང་ཡ་འདི་ན་འདི་ནག་དུ་ཡོང་སེ་ངར་སར་འདུག་ཧེ་འདི་ན་མ་ན་ཟེར་པ་སང་ན། པ། ཕྱོགས་ཚང་མ་ན་མ་ན་མི་ཧྲང་པང་པ། ད་ད་རམ་ར་ཟེར་པ་སང་ན་བིང་ཡོང་སྐྱག་ཉེ་རང་ལེ། ཡོང་པ་སྡིག་པ་རི་མེ་མེ་ཚེ་འཕེལ། ཤོར་ཁ་ནོག་དེ་ད་དེ་ཀ་དེ་ཤོར་ཙང་མེད་པ་དེ་རྒྱ་རིག་ཨ་ཟུག་པི་ཀ་ན། ཡ་ཡོ་ག་ཤོར་ཆ། ཡ་ཁྱེད་ནང་ནུབ་ཕྱོགས་ལ་ལྟ་སེ་ཤོར་ཆ། ཡ་མེ་མེ་ཁུ་རི་ཁང་པ་ངོ་ལ་ལྟ་སེ་ཤོར་ཆ། མ་ན་ཤོར་ཐ་སུ་མེ་རི་ཡོད་མེད་ཀྱག་གྲུ་གསུམ་གྱི་ཀ་ཡིན་ནོག་ཉེ་རང་ལེ། གསུམ་འགག་གི་ཀ། གསུམ་པ་ཅིག་མེ་མེ་ཁུ་རི་ཁང་པ་ངོ་ལ་ལྟ་སེ་ཤོར་ཆ་ཤོར་པ་ཅིག་དེ་ན་ཁྱོག་ཐོང་ཁ་ཅིག་པ་རག་པ་གོ་སུམ་རྡོ་དང་སྟངས་སྟངས་མ་ན་ལེ། དེ་ན་ལོག་སོང་ཟེར་ན། མགོ་ལོག་ཕྱོགས་ངོ་ལ་སོང་པ། མ་ན་ཨ་རུ། དེ་ནུབ་ཕྱོགས་ལ་ལྟ་སེ་ཤོར་པ། དེའང་ཡང་ཧྲང་ཅིག་ཁྲ་མེད་ཡིན་ནོག་ཉེ་རང་ལེ། དེ་ན་མ་ན་མང་པོ་ཤོར་ཆ་སེ་ཐབས་ཡོད་མེད་ལེ། དེ་ན་ཏོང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 ་ཡ་ཤུག་གི་མི་ཡ་ཡ་ཤུག་ཟེར་པ། པད་ཨ་ནང་ཁྱེད་ནང་། མ་ན་ཁྱོག་ཐོང་དེ་དྲ་ས་དྲ་སེ་མ་ན་ཕ་ལན་ཅིག་ཡོངས་པ་ཅིག་མ་དེ་ཡ་ཤོར་ཆ་སེ་ཁོ་ཨ་ཟུག་ཡོད་མེད་ཀྱག་རྫུན་དུ་ལ་ཆ་ན་ནི་སྟབས་ཟུམ་ཆ་ནོག། དེ་ན་ཤོར་ཡང་ལོག་སོང་པ་ཅིག་ད་རེ་གསུམ་པའི་ན་བིང་སོང་པ། གསུམ་པའི་ན་ཡང་མི་ཕ་ལན་ཅིག་ནང་། མགོ་ཁོ་རང་འདི་མེ་མེ་ཁོ་རང་བཞུགས་སེ་ཀྱག། མེ་མེ་བླ་མ། ཨེ་རང་ཕུ་དེ་མི་བཏང་དེ་རིང་ཁྱ་པ་ཏག་མར་ཁོ། ལུང་སྤོ་ཡོད་ཀྱག་དེ་ཙ་ན་ད་དེ་ཚང་མ། ག་ན་སུའི། ཅོས་ཁན་ཨིན། སུས་ལྷབ་ཁན་ཨིན། སུས་སྟན་ཁན་ཨིན། སུས་ཐབས་ལྡིང་ཁན་ཨིན། དེར་རྒྱབ་ན་སུའི་ལག་ཡོད། སུའི་སྤེ་ར་ཡོད། སྤེ་ར་དེ་ཡོད་ཀྱག། ཡོད་པ་སང་ན་ང་ཏང་ཚང་མ་ཧ་གོ་ཅེས་སི་སྤེ་ར་ནོག། ཡོད་པ་ད་ཨེ་ནི་ད་ཁོ་བསམ་ཀྱག། ད་དཔེ་བོ་ད་མ་ན་ད་མ་ན་ཨ་རུའང་ཆ་ས་མི་འདུག། དེ་རུའང་ཆ་ས་མི་འདུག། སྲོག་ཨི་ཀ་སླེབས། ད་དེ་ཁོ་རང་ལ་སྦུན་པ་རིག་འདུག། མེ་མེ་ཁོ་རང་བླ་མ་ཡོང་སང་འོང་སོང་ན་དེ་ཚང་ཀ་ར་ད་ཐུག་འོག་བསམ་ཚེ་ནང་རབ་སོང་ཚེ་ནང་སོང་པ་མེ་མེ་ཐང་སྤ་སང་ན་མེ་མེ་ལ་ཁེ་ནང་བོག་སིང་ཅིག་བཏང་ས། དྲེ་མོང་ཞིག་བཏང་ས་ཡང་འདི་ཅི་བཏང་ཉིས་གསུམ་ཅིག་ད་མེ་མེ་བླ་མ་ལ་ཕོག་ཀ་ནོག་ཡིན་ན་མེ་མེ་སེ་པེ་ལི་ལག་ན་ཡ་ལེ། ཕོག་པ་སང་ན་མ་ན་རུག་ཁུམས་ཀ་ནོག། རུག་ཁུམས་པ་རྒྱ་ཀ་ན་ཁོ་ནི་ཡ་མེ་མེ་བླ་མ་ཕོག་ཕོག་ཅི་སོང་ཅི་སོང་ཟེར་པ་ཅི་རྒྱ་རྒྱ་འདུག་ཅ་ན་ཡིན་ན་ནི་ཏུབ་ཤོར་ཀ་ནོག། ད་ཁྲིད་དེ་མེད་པིན་ན་བསམ་ཆ་ཅི་ཟེར་ན་ད་ཡག་པོ་ཐོབ་ན་ཁྱེར་ཡིན་བསམ་ཆ་ཅི་ཡང་ཡོད་པིན་ན་ཅི་ན་མེད་ན་ཤོར་ཀ་ནོག་ཡ་མེ་མེ་སེ་པེ་ལི་དེ། མེ་མེ་བླ་མ་ལ་ཅི་བཏང་། འགྲམ་ལྕག་ད་བཏང་སེ་འདི་ད་མི་སྟོ། མུ་ཏུག་ཅིག་ད་བཏང་སྤེ་ན་ས་བན་ངེ་ན་བོག་སིང་དེ་ས་བན་ང་བཏང་སེ་ག་བཏང་མེ་མེ་ཡ། རྒྱ་ཀ་ན་ཤོར་བ་ཅིག་ཡ་མེ་མེ་རྒྱ་ལ་སྙད་བཏགས་པ་སང་ན། ཐེམ་ཅིག་འདུག་སེ་ན། མེ་མེ་བླ་མ་གྲོངས་སོང་ཀ་ངེ་ན་རེ། སོང་པ་སང་ཨེ་ནེ་ད་དེ་ཀ་ན་ཨེ་ནེ་ད་ཧྲན་ཏེ་ཀུ་ཅོ་བིང་ཀྱག་ངེ་ན་ལེ་མ་ན། ཡ་ཡོག་མ་པི་དགེ་སློང་ང་འདི་ཟུ་བ་ཁོ་ལག་ཐར་ལ་བཏང་སོང་པ་སང་ད་མ་ན་ད་ཁོ་མ་ན་དེ་ན་མི་མ་མང་པོ་ག་འོ་དེ་ཚང་མས་ཡ་ལུག་ཐོབ་གོ་ཤ་ཀྱག་སྙད་དང་ཐོབ་གོ་ཤ་དེ་ཚོགས་པ་ད་ཐོབ་ཀྱག་ལེ་དེ་སྙད་པོ། ཐོབ་པ་ཅིག་དེ་ཀ་ན་ཁེ་ནང་པད་ཡུལ་ལི་རྡ་ནི་ཀ་ཐག་ཆོད་ཆ་མེ་ནོག་དུ་སྤེ་ར་མ་ལྕིན་ཏེ་སོང་། ཡུལ་ཁེ་ནང་མ་ན་ཁོ་རང་ད་ག་རུ་སུ་བ་ཐུག་གོ་ནང་མ་ན། དུ་ལ་སྐད་ཤོད་སེ་མེ་ནེ་མ་ན་ཞུ་བ་ལྟ་ག་ཕུལ་ལེ་མེ་ནེ་ཉན་ཆ་མེ་ནོག་པ་སང་ཨེ་ནེ་ད་ཁོ་དེ་ན་དག་སེ་ང་ཏེ་སྐུ་དྲག་དེ་ཙ་པིག་གྲོང་པ་ཕྱུག་པོ་ཤེད་ཅན་ངུན་ནང་ད་ཡུལ་ལི་འགོ་པ་ནང་ད་ཁོ་ཙ་པིག་གི་ཟིལ་དར་ངུན་ནང་ཙ་པིག་ཡོད་ཀ་ནོག་ཁོ་རང་བཞིན་ཡིན་ནོག་སྤེ་ར། དེ་ནས་གཏོང་ཡིན་མི་ཁེ་ནང་ད་པུ་ལི་སི་ཀ་གཏོང་ཟེར་པ་སང་ན་ད་དེ་ཙ་ན་ལེ་ཡ་ག་རེ་ཅི་ཡོད་པིན་ཐ་ན་དར་ཅི་ཡོད་པིན་ན་ཧ་ཝལ་དར་ཅི་ཡོད་པིན་ན་ཅིག་ཡོད་ཀྱག་ངེ་ན་ཡོད་ནི། དེ་ཀ་ཡ་ཁེ་ནང་དེ་ནས་ཨ་ཟུག་ཅོས་ཀ་ནོག་དག་ས་ང་ད་ཞུ་ཤོག་ཕུལ་ཀ་ནོག་ད་དག་ས་ང་ད་FIR ཟེར་ནོག་པ། དེ་ཙ་ན་FIR ཅོས་པ་དེ་ཟུག་དེ་ཟུག་ཁོ་མི་འདི་ན་ཁོ་ལག་ཐར་ལ་བཏང་འདི་ན་ལག་ཐར་ལ་བཏང་སང་མ་ཟེར་ཚེ་འགྲོ་པ་ད་ས་ཟེར་ཚེ་འགྲོ་པ་དོན་དག་ཁོ་ནི། ཟེར་པ་སང་ན་ཨེ་ནེ་པུ་ལིས་ཡོངས་ཀྱག་ངེ་ན་ལེ། ཨེ་ནེ་པུ་ལིས་ཡོངས་པ་སང་ན། ཨེ་ནེ་མེ་མེ་ཐེ་པེ་ཟུམ་ཀྱག་པུ་ལིས་སི་ལེ། ཟུམ་སེ་ན་ཨེ་ནེ་མ་ན་དེ་ན་ཏིང་ཏིང་ན་མ་ན་དེ་ན་མེ་ནེ་པེ་མེ་ཟུམ་སེ་མ་ན་ཁ་ཆུ་ལ་ཁྱེར་ཀྱག་ངེ་ན་ལེ། ཁ་ཆུ་ལ་ཁྱེར་ན་མ་ན་བཙོན་ཁང་ང་བཅུག་སེ་བོར་ཀྱག་ད་ལེ། མེ་མེ་བཙོན་ལ་བོར་ཀྱག་སྡིག་པ་རིག། འོ་ན་ད་ཁོ་མེ་མེ་ཅི་ཟེར་ཏེ་འགྲོ་པ་མེ་མེ་ཁོ་རང་ང་དེ་ཟུག་སོང་ཨ་ཟུག་སོང་ཁོ་མི་སྤེ་ར་ཟེར་ར་ལ་ཉན་མཁན་ཡོད་ཀྱག་པ། ཡིན་ནའང་ཁོ་སྐད་དེ་ཟུག་ཅང་ཤེས་མ་ཤེས། དེ་ནས་ཡུལ་ན་ཡོད་མཁན་པོ་ཚང་མ་ཁེ་ནང་ཤེད་བཏང་པ་ཁོ་ཁེ་ནང་དེ་ཟུག་ཅོས་ཁོ་ཡུལ་ལ་མ་མཐུན་མཁན་ཡིན་དེ་ཟུག་ཡིན་ཨ་ཟུག་ཡིན་ཁོ་མི་ངན་ཡོད་ཁོ་ཕ་ལན་ཡོད་ཁོ་ཤོང་སྟན་ཡོད་སྟན་ཤིག་ཟིན། དེ་ཟེར་རོ་ཁོ་ཁེ་ན་ཁྲལ་ཁུར་ར་མེད་ཁོ་ཐུད་ཁུར་ར་མེད། ཁོ་ཁེ་ན་བབས་སྐང་མེད་ཁོ་ཇི་ནིས་སྐང་མེད་ཁོ་ཁེ་ན་བེ་གར་ལ་ཆ་མེད་ཁོ་ཁེ་ན་པལ་ཀི་ཁུར་ར་མེད། ཁོ་ཡུལ་ལི་ན་རྙོག་དྲ་ཁྱོང་བད་མ་ན་ཟེར་རེ་དེ་ཟུག་ཟེར་རེ་ཙ་པིག་བཙོག་པོ་བྲིས་སེ་བཏང་སྐྱག། ཨ་འུ་ན་མཐུན་མ་མཐུན་པི་ལེ། ཡ་མེ་མེ་ཁད་ཀ་ནོག་ངེ་ན་ལེ། ཁ་དེ་ནང་མེ་མེ་མ་ན་ཁ་ཆུ་ལ་ཁེ་ནང་བཙོན་ཁང་ང་སོང་ཀྱག་ཇེལ་ལ། ཇེལ་ལ་སོང་པ་ད་ན་བཙོན་ཁང་ང་འདུག་སེ་ན་ཨ་བཙོན་ད་ཡོད་ཀྱི་ཇེ་ལར་ཟེར་ནོག་ང་ད་བཙོན་ཁང་ངི་དཔོན་པོ། ཁོ་ལྟས་པ་ཅིག་མི་ཁེ་ནང་མ་ན་ཡང་ངོ་ཙོག་ལ་མ་མི་ངན་ནང་དེ་ཟུག་དེ་ཨ་ཟུག་མེད་མཁན་ཁོ་ང་ཏང་ཡིན་ནོག་པ། རང་བཞིན་ནི་མེ་མེ་གྱོང་པ་རེ་ཡོད་ནང་རང་བཞིན་ནི་ལ་དྭགས་པ་ཁེ་ནང་སྤྱོད་བཟང་ནང་ཡང་མ་ན་མ་ཧ་ཚན་ཧ་ལིབ་མེད་མཁན་ནང་དེ་ནས་ད་པི་ཁ་ལོ་བུར་པོ་རི་ཁོ་རང་བཞིན་ནི་ཡིན་ནོག། ད་ཨ་ཁ་ཆུ་ལི་བཙོན་ཁང་ངོ་ནི་ན་ཨ་བཙོན་ལ་འདུག་མཁན་རྐུན་མ་མི་སད་མཁན་པད་དྲ་ཀུ་མ་ན་བཅོམ་མཁན་དེ་ཟུག་མེད་ན་ཡོང་ཆ་མེད་ནོག་པ། དེ་ཚང་མའི་ཁྲོད་ན་ཁེ་ན་མེ་མེ་ཚེ་འཕེལ་ལང་ཡ་རབས་མཐོང་བ་ཀྱག་ལེ། མཐོང་བ་ཟེག་ང་དྲུག་ཅིག་མེ་མེ་དེ་ན་ཟོ་ཨ་ངུ་ན་ཉམ་པོ་བཀག་སེ་པོ་ན་དེ་ཏི་ན་མེ་མེ་ཀུ་ལེ་ཀུ་ལེ་ཕིང་ཟོ་ཉེ་ར་ལེ། ཕིང་སེ་ན་མེ་མེ་ལ་རེ་བཏང་ས་ནོག་པ། དེ་ན་ལ་མང་ཁྱ་རི་ཁེ་ན་ཚ་བ་བཅུག་ས་ནོག་ལེ། ད་ ད་དོ་མེ་མེ་ཁོ་རང་བཞིན་ནི་ཚད་བད་ཁན་ནི་ནོག། ཨེ་ནི་དོ་ལ་བདེ་མོའང་ཚོར་ཀྱག། ཨེ་ནི་མེ་མེ་ཚད་བད་ཀྱག་ཡ་ད་ལེ། ད་དེ་ཚད་བད་ཆ་སི་ཀ་ལ་མེ་མེ་དོ་ཕན་ཐོགས་ཡོང་ཀྱག། འོ་མ་ན་དེ་ཙ་མཐོང་མ་མཐོང་ལ་དྭགས་ལ། སྔན་མེ་དུས་ལ་ལ་དྭགས་ལ་ཁེ་ནང་སྨྱུང་མེད་མེ་ནི་ཅང་ཡོད་མེད་ཀྱག། ཚོད་མ་སྨྱུང་མ་སྨྱུང་གཞི་ཟེར་ནོག། ང་ཏང་སྨྱུང་གཞི། འགྲོ་ན་ཉེ་རང་ལེ་ལྡུམ་སི་ཨ་ཅོ་ཟེར་ཁན་ཅིག་གི་ལྡུམ་ཟེར་ར་ནོག། དེ་ཚོད་མེ་ཁ་རྒྱ་ལ་ཡ་ནོག། ཚོད་མ་ཡིན་ཆ་པད་ཁ་ཏིག་ཏིག་ཅིག་དོ་མེ་ནི་ལ་དྭགས་ལ་ཚོད་མ་མ་མང་པོ་ཡོང་མེད་ཀྱག། མང་ཁྱ་ཁེ་ན་ང་ཏང་རི་ན་ཧྲོ་ལོ་ཁྱོངས་སེ་དོན་ཆ། དེ་ནས་སྤང་ཚོད་ཟེར་རེ་སྤང་ང་སྐྱེ་ཀ་ནས་ཚོད་མ་ཟ་ཆ། ང་ཏང་ཀ་ར་རུ་ཙེ་ཟེར་ཁན་ནང་ད་ང་ཏང་ཀུམ་བུག་ཟེར་ཁན་ནང་ད་ཅ་མ་ཅ་སྐྱག་ཟེར་ཁན་ནང་ད་ཧལ་བ་ཟེར་ཁན་ནང་། དེ་ནས་འོ་དོ་ཙོགས་སི་རིགས་སི་སྤང་ང་སྐྱེ་ཡ་ནོག། ཚོད་མ་སྤིད་ལ་སྔ་ཏོག་ག་པུར་ཆ་ཁོ་རེ་ཕྲུ་གུ་ཚང་མ་དོ་ཁྱོང་ཆ་མེད། ཡ་ཨེ་ནས་ང་ཏང་རི་ན་ཁེ་ན་ང་ཏང་ཟ་ཚོད་ཁྱོངས་སེ་དོན་ཆ། རི་ན་ཁེ་ན་ང་ཏང་ཤང་ཤོ་ཁྱོངས་སེ་དོན་ཆ། རི་ན་ཁེ་ན་ང་ཏང་ཀ་བྲ་ཁྱོངས་སེ་དོན་ཆ། དོ་མེ་ནི་མ་བཏབ་ཆ་སྤུ་མ་ན་ལྡུམ་ནང་དེ་ན་འོ་དེ་སྨྱུང་གཞི་སྨྱུང་གཞི་ཡང་རང་ཚང་མ་བཏབ་པ་མེད་ཀྱག། སྨྱུང་གཞི་ཏར་ལ་མང་པོ་རིག་བཏབ་པའི་ཙོགས་ངེ་ན་ང་ཞི་ཏར་ལ་ཏར་ན་ཁྱོང་ཅན་ཟེར་འདུག་སྨྱུང་གཞི། ཨེ་ནི་དེ་ཙ་ན་དེ་ཀར་གིལ་ངོས་དེ་ཁོར་ན་སྦལ་ཏི་ཡུལ་ངོས་ན་ཨེ་ནི་སྦལ་ཏི་ངོས་ནི་མུ་ལག་ཟེར་རེ། སྨྱུག་མ་ཚུང་ཙེ་ཚུང་ཙེ་སྐམ་ཞུགས་སེ་ནང་དེ་འོ་ཁུ་རེ་ཁྱོངས་སེ་བལ་ལ་མུ་ལག་གཏོང་ཟེར་རེ། བལ་ཅིག་སྤ་ར་གང་བཏང་ན་འོ་དེ་སྨྱུག་མ་སྐམ་པའི་གཉིས་བཏང་ཅན་མ་ནི་ད་ག་རེ་དོ་ཅིག་ཅིག་ཏང་ངོས་ན་ཡོང་ཀ་ནི་ན། ཡ་མ་ན་དོ་བ་སང་ཐུར་འགྲིག་ན་ཡོང་བའི་པི་ན་མ་ན། འོ་དེ་སྨྱུག་མ་ཁྱོང་འདུག་ཡ་ལེ་མ་ན་དོ་ནང་ཚ་འུ་སི་སོན། འུ་སིག་ལྟ་བའི་ཀྱག་ལེ། འུ་སི་སོན་བཙོང་ཁན་ཅིག་ཏན་པ་འུ་སི་སོན་བཙོང་ཁན་ནི་སླེབས་སེ་འདུག་ཟེར་ཅན། ཨེ་ནི་འོ་དེ་དེ་སྨྱུག་མའི་གཉིས་གསུམ་ཅིག་བཏང་ནོག་ལག་པའི་ནང་། དེ་འོ་ལ་བལ་ལ་བཏང་ནོག་པ་པད་ང་ཅང་ཁྲུང་ཙ་ན་ཨི་ཏུ་རག་མ་ན་ཁྱིམ་མཚེས་པའི་ལུག་ངུ་ནི་ཀ་མ་ན་པད་ལུག་སོན་ཏེ་ཀ་ན་བལ་མ་ན་པད་ཕི་ཅན་ཉེ་རང་སྡིག་པ་རིག་ཅི་ཀ་ནག་ཐོང་ད་ཁྲུ་གི་ལ་ལ་ལེ། དེ་སྤ་ར་གང་ཁུ་རེ་གེས་པ་སྨྱུག་མའི་གཉིས་གསུམ་ཅིག་བཏང་འདུག་མ་ན་ཁྱིམ་མཚེས་པ་ཚང་མའི་ལུག་སག་སོན་ཏེ་ཡ་སོན་ཕིས་བཏང་ཅན་མ་ན་རྐུ་སེ་བལ། མེད་ཁན་བ་སེ་ཁྲུ་ཙ་ན། མ་ད་མ་ན་འདི་ན་ཡང་ཁྱོ་རེ་སོང་ཐལ། ཐུར་དགོངས་པ་མ་སོང་། སྐྱོད་པ་ཅི་ནང་མེ་ནང་མེ་མེ་འོ་དེ་ན་ཚོད་མ་ལྟ་བུའི་འདི་ཟུག་པའི་ནི། དེ་ནས་ཁ་ཆུ་ལི་མཇལ་ལི་ལ་བཞུགས་སྐབས་ཙང་ནི་ན། ཡང་དག་ས་ཡིས་ཀྱང་ཐུང་པོ་མ་རིང་མོ་ཆ་ན་ངེ་ཞ་ཚང་མ་ཐུགས་སུ་ནི། ཨི་ཀ་མཚམས་ཤོར་སེ་ཅིག་ཅིག་བོར་ཏེན། དེ་ནས་མེ་མེ་ཁ་ཆུ་ལི་བཙོན་ཁང་ང་འདུག་ཙ་ན་མེ་མེ་ཡ་ཁེ་ན་མ་ཡོན་ཏན་མང་པོ་ལོབས་ཀ་ནོག། མ་མི་ཆེན་མོ་ཐུང་ཙེ་མང་པོ་ན་ཁེ་ན་ཐུག་ཀ་ནོག། སྤེ་ར་བཏང་ཆ་ལོབས་ཀ་ནོག། སྐྱ་བ་སྐྱོ་བའི་ང་ཏང་འུར་དུ་ཟེར་ཆ་ལོབས་ཀ་ནོག། དེ་ནས་དེ་ཀ་ན་མེ་མེ་མ་ཡོན་ཏན་མང་པོ་ནང་མཐོང་གོམས་མཐོང་ངོམས་མ་མང་པོ་རྣམས་སེ་མེ་མེ་ག་ཟུ་བ་ལོག་ཀྱག། དེ་ལོག་སེ་སྟིང་ན་ཅི་ཅོས་ཀ་ནོག། དེ་སྐོར་ལ་སྟིང་མ་ཡང་ཐུང་མི་ན་སྟིང་མ་ཁག་མི་ན་ཞུན། ཡིན་ན་ན་མཉམ་པོ་ཁག་བཞི་པ་ཚར། ཁག་ལྔ་པ་ཁུ་རེ་ཡང་ཐོ་ར་ཅིག་མཇལ་ཡིན། ཉེ་ཞ་ཚང་མ་ལ་ཇུ་ལེ། ཨི་ཁག་གུན་རུང་གུན་བདེ་མོ་སན་ན། དེ་ནས་བདེ་མོ་རག་མོལ་ལ་མཛད། ལའིཀ་མཛད། ཤེར་མཛད། ཡང་ཅིག་ན་ཅིག་ཡ་རྒྱུད་སྤེལ་མཛད། ཡང་སབ་སི་ཀ་རའིབ་མཛད། འོ་དེ་ཀ་དེ་ཚིལ་ལྡིང་ཅིག་མི་འདུག་ག་ལ་དོ་ན་སབ་སི་ཀ་རའིབ་བྱ་ནི་ཚིལ་ལྡིང་ཅིག་ལེ། འོ་དེ་དེ་ཏི་ལུ་ཅིག་ནན་ཚ་ན་ང་ནམ་འདི་ན་ཉེ་ཞ་ཚང་མ་རུང་ཕུལ་ནང་ཚེ་རིང་ཚེ་རིང་ཟེར་ཉེ་ཞ་ན་ལོན་ཞུ་ཆ་ནོག། འོ་དེ་དེ་བེལ་བོ་ཨ་ཀན་བང་ཅིག་ཐུགས་སྨོན་སོབ་ན་ནན་ས་ལ་ད་ཚང་མ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།